ອັບເດດສະພາບຝົນຟ້າອາກາດ ວັນທີ 13 ມີນາຄົມ 18 ນາລິກາ ມີຝົນຕົກຢູ່ເປັນຢ່ອມໆ ບໍ່ຕົກຫຼາຍ ສ່ວນມາກແຖວພາກຕາເວັນອອກ ແຖວລະຍອງ ຈັນທະບູລີ ຊົນບູລີ ແລ້ວກໍແຖວອ່າວໄທ ແຖວພາກໃຕ້ ຊຸມພອນ ປະຈວບຄີລີຂັນ ຝົນເລັກນ້ອຍ ຈະມີຕົກໜັກກໍແຖວລະຍອງ ມີຝົນກຸ່ມດຽວ ສ່ວນພາກເໜືອກໍຝົນລົດປະລິມານລົງ ມີເມກເປັນບາງສ່ວນບາງພື້ນທີ່. ສຳລັບພາກອີສານກໍຈະມີແຖວອຸບົນ ເລາະໆຊາຍແດນໄທ ລາວ ຂະເໝນ ສາມຫຼ່ຽມມໍລະກົດ ຕົງຊ່ອງບົກ ເປັນຈຸດສາມຫຼ່ຽມມໍລະກົດ. ຂະນະນີ້ກຳລັງຕົກແຖວຊ່ອງບົກ ລອຍຕໍ່ສາມປະເທດ ເປັນກຸ່ມຝົນທຳມະດາ ບໍ່ມີຟ້າຄະນອງ ບໍ່ມີພາຍຸກະໂຊກແຮງ ເປັນກຸ່ມຝົນຕົກທຳມະດາ ທຳມະດາ. ອັນນີ້ຄືເວລາຂະນະນີ້ ກໍແຖວໆພາກເໜືອ ແຖວຈັງຫວັດຕາກ ແມ່ຮ່ອງສອນ ເປັນຝົນເລັກນ້ອຍ ສີແຫຼ້ໆ ສີນ້ຳເງິນນີ້ເປັນຝົນຕົກເລັກນ້ອຍ ບໍ່ແມ່ນຝົນສີເຫຼືອງ. ແຕ່ສີເຫຼືອງ ສີເຂັ້ມນີ້ຝົນຕົກແຮງ ມີສັນຍະລັກຟ້າແລບ ຟ້າຮ້ອງ ເຖິງຈະເປັນຝົນພາຍຸລະດູຮ້ອນເນາະ. ອັນນີ້ເປັນພາຍຸ ເປັນ